ເນນ 15 ພະຫົກຮູບຄັບ. ທິດາລາວ ພ້ອມບ້ານສີວິໄລຄັບ ມາບັງສຸກຸນຫາແມ່ຮັນນີ ສີອີສານ. ດ່ວນ ພໍ່ພູ ສີວິໄລ ໄດ້ພານ້ອງທິດາລາວມຸ່ງໜ້າດ່ວນຫາທີ່ສານແມ່ຮັນນີ ທີ່ບ້ານເມີຍບ້ານເກີດ ເພື່ອໄປທຳສິ່ງນີ້. ຍາມບຸນ ຍາມສິນ ຍາມປີໃໝ່ ບໍ່ປະບໍ່ລືມ ບໍ່ລືມພະຄຸນຜູ້ຫຼັກຜູ້ໃຫຍ່ ຄູບາອາຈານ ພາລູກພາເຕົ້າໄປກາບໄປລ້າງສານ. ສະບາຍດີ FC ແຟນຄລັບຂອງນ້ອງທິດາລາວໝົດສູ່ຜູ້ສູ່ຄົນ FC ແຟນຄລັບເຈເບົາລາວທັງສອງຟາກຝັ່ງແມ່ນ້ຳຂອງ. ມາພົບມາພໍ້ກັນຄລິບນີ້ ຂໍກ່າວຄຳວ່າສະບາຍດີປີໃໝ່ເນາະ ທັງລາວ ແລະ ໄທ ລວມເຖິງຄົນໄທຄົນລາວທີ່ຢູ່ຕ່າງແດນ ເມກາ ການາດາ ຝຣັ່ງເສດ ອອສເຕຣເລຍ ເຫຼົ່ານີ້ເປັນຕົ້ນ. ທັກທາຍສະບາຍດີ ກໍຂໍໃຫ້ທຸກຄົນມີຄວາມສຸກຊຸ່ມເຢັນໃນວັນປີໃໝ່. ພົບພໍ້ກັນຕອນຄ່ຳໆມືດໆ ຕາເວັນໄດ້ຕົກດິນໄປແລ້ວ. ສະຫຼຸບລວມແລ້ວມື້ນີ້ໝົດມື້ ຂ້ອຍບໍ່ໄດ້ອອກໄປເລາະຫຼິ້ນກິນປີໃໝ່ແຕ່ຢ່າງໃດທຸກຄົນ. ສວຍໂອກາດໄດ້ພັກທັງທີ 3-4 ວັນ ກໍຢູ່ເຮືອນຢູ່ຊານ ຫາຊອກຫາຂໍ້ມອກຂໍ້ມູນ ເຮັດຄລິບເຮັດຂ່າວ ຕິດຕາມເບິ່ງຜົນງານສິນລະປິນນ້ອຍທັງສອງຄົນ ບໍ່ວ່າຈະເປັນອະອາຍ ນ້ອງທິດາລາວ ອຸ໋ງອິງ ຮັກແພງເຫຼົ່ານີ້ ເຂົາເຈົ້າພາກັນຫຼິ້ນບຸນປີໃໝ່ຈັ່ງໃດ ກໍເລີຍມານຳສະເໜີໃຫ້ FC ແຟນຄລັບ. ມື້ເຊົ້ານີ້ເຮົາກໍໄດ້ເຫັນແລ້ວລະ ທັງພໍ່ພູພາລູກໆເຕົ້າໆ ພາກັນປະແປ້ງຫົດນອກຫົດນ້ຳ ຢູ່ທີ່ບໍລິເວນບ້ານເຮືອນ ແລ້ວກໍບໍ່ຄິດບໍ່ຝັນວ່າແວັບດຽວ ຫອບລູກຫອບເຕົ້າ ເດີນທາງໄປເຖິງໃສ ແມ່ຮັນນີຢູ່ໃສເກາະ ກາລະສິນເນາະ ເດີນທາງໄປຮອດສານແມ່ຮັນນີຢູ່ກາລະສິນ ພາກັນໄປລ້າງທຳຄວາມສະອາດ ຕໍ່ນ້ຳມາລ້າງຜັດຖູ ບໍ່ວ່າພື້ນຂັ້ນໄດທາງຂຶ້ນ ແກ້ວກະຈອກກະຈົກ. ຫຼັງຈາກນັ້ນລະພາລູກພາເຕົ້າສົງຫົດສົງນ້ຳ ຄູບາອາຈານ ຜູ້ຫຼັກຜູ້ໃຫຍ່ ທີ່ໃຫ້ນ້ອງທິດາລາວໄດ້ມີເພງເປັນຂອງຕົນເອງ ໄດ້ເອົາເພງຕົວນີ້ມາຮ້ອງມາຊຸບຊີວິດໃໝ່ ແບບນີ້ນະ. ລ້າງຮຽບຮ້ອຍແລ້ວກະພາກັນລ່ວງບອນ ພາສາລາວເຮົາເອີ້ນວ່າຈົກໝາກບານ ຈົກສະຫຼາກ ເພື່ອຈະຂໍເລກຂໍຫວຍຂໍເບີໃຫ້ FC ແຟນຄລັບ. ໜ້າທຶ່ງໄປກວ່າເກົ່າ ຈົກລູກແລກຕົງກັບເບີເສື້ອທີ່ນ້ອງທິດາລາວໃສ່ ຈົກລູກທີສອງມາປຶບ ຕົງກັບປ້າຍລົດທີ່ພາກັນຂີ່ມາສານແມ່ຮັນນີ. ໂອ້ໂຫຍ ອຶ້ງທຶ້ງກັນໄປທັງງານ. ຫຼັງຈາກນັ້ນພໍ່ພູ ສີວິໄລ ກໍພາລູກສາວທິດາລາວ ບັງສະກຸນເນາະ ບັງສະກຸນຮ່ວມກັບເນນ 15 ພະເທົ່າໃດເກາະ ມາຮ່ວມກັນຢູ່ຫັ້ນນະທ່ານຜູ້ຊົມ. ເຮັດບຸນຮ່ວມກັນເພື່ອບັງສະກຸນໄປໃຫ້ແມ່ຮັນນີ ສີອີສານ. ເບິ່ງແມ ພໍ່ພູ ສີວິໄລ ເຮັດກັບຄູບາອາຈານທີ່ພາລູກພາເຕົ້າລູກສາວທິດາລາວເຮັດ ບໍ່ທຳມະດາ. ບໍ່ປະຮີດໃຫ້ໝອງ ບໍ່ປະຄອງໃຫ້ເສົ້າ ໄກສ່ຳໃດກໍມາຫາຄູບາອາຈານ. ເຖິງແມ່ນວ່າເພິ່ນບໍ່ມີຊີວິດຢູ່ແລ້ວ ກໍຕ້ອງໄດ້ມາກາບມານົບມາໄຫວ້ ບຸນຄຸນອັນຍິ່ງໃຫຍ່ ບໍ່ມີວັນທີ່ຈະລືມເລືອນໄປ. ລາຍລະອຽດໃຫ້ທຸກຄົນໄປຊົມຄລິບນີ້ສາກ່ອນວ່າມັນແມ່ນແທ້ຫຼືບໍ່. ໃຜຢາກໄດ້ເລກເດັດຕັ້ງໃຈເບິ່ງ ເອົາບິກເອົາສໍມາຈົດເອົາໄວ້. ສຳລັບຄລິບນີ້ກໍໃຫ້ທຸກຄົນໄປຊົມແລ້ວມາພໍ້ກັນໃໝ່. ຂອບຄຸນນຳແມ່ຮັນນີເດີ ບາດທີນີ້ ເອົາ ຂໍໃຫ້ລູກຫຼານຫາຍທຸກໂສກໂລກໄພ ທຸກສິ່ງທຸກຢ່າງ ຂໍໃຫ້ປ່ຽນໄປໃນທາງທີ່ດີ. ນັ້ນລະລູກ ສົ່ງຕົງນັ້ນແຫຼະ. ພໍ່ ໜູສົ່ງຕົງນີ້ໄດ້ໄໝ? ຈົກຕົງໄຫນອະ? ໄດ້ລູກ ໄດ້ ໄດ້ ໄດ້ລູກ ໄດ້ ໄດ້ເລີຍ ໄດ້. ດຽວໜູຂໍອີກນະພໍ່. ອ້າວ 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 ນັ້ນແຫຼະ ສົ່ງໄປ. ໂອ້ຍ ຕາຍ ໄປເຮັດໃຫ້ຕົກໃຈເນາະ. ສາທຸ ເອົາອີກພໍ່ ພໍແລ້ວລູກ. ດຽວໜູລ້າງໃຫ້ມັນສະອາດ. ເອົາ ສາທຸ ບາດນີ້ ດຽວເຮົາຈະຈັບປິງປອງເລີຍໄໝ ແມ່ເຜິ້ງ? ແມ່ເຜິ້ງຈັບປິງປອງເລີຍໄໝ ຫຼືວ່າຈະໄປ ແລ້ວຄ່ອຍໄປຖວາຍໃຊ່ໄໝ? ຈັບແລ້ວຄ່ອຍໄປໃຊ່ໄໝ? ເອົາ ໂອເຄ ຖ້າงั้ນທິດາລາວ ນາມສະກຸນຍັງໄງພໍ່? ດຽວພໍ່ພາທຳ ດຽວພໍ່ພາທຳ. ໜູອະທິຖານໃຫ້ດີໆກ່ອນລູກ ຕັ້ງຈິດອະທິຖານດີໆ ລຳລຶກນຶກເຖິງແມ່ຮັນນີເນາະ. ຂໍພະຄຸນແມ່ຮັນນີ ບຸນຄຸນແມ່ຮັນນີ ນຳກຸມນຳຫຸມເດີ. ມື້ນີ້ລູກຫຼານມາ ບັງສຸກຸນ ເພື່ອໃຫ້ບຸນກຸສົນນັ້ນໄປເຖິງແມ່ຮັນນີ່. ຂໍໃຫ້ແມ່ຮັນນີ່ໄດ້ຮັບແລ້ວ ກໍຂໍໃຫ້ແມ່ຮັນນີ່ມີຄວາມສຸກ ຄວາມຈະເລີນ. ຍາມແມ່ຮັນນີ່ຕົກທຸກກໍຂໍໃຫ້ພົ້ນຈາກທຸກ, ຫາກແມ່ຮັນນີ່ເຖິງສຸກແລ້ວກໍຂໍໃຫ້ສຸກຍິ່ງໆຂຶ້ນໄປ. ຂໍໃຫ້ການບັງສຸກຸນຄັ້ງນີ້ ຈົ່ງເປັນພະລະປັດໄຈ ເປັນອຸປະນິໄສນຳສົ່ງແມ່ຮັນນີ່ໃຫ້ຂຶ້ນໄປສູ່ທິດທາງທີ່ດີ ຂຶ້ນສູ່ຫໍແກ້ວໂຮງທອງ. ມື້ນີ້ລູກຫຼານມາ ກະມາຫວັງຂໍເພິ່ງພາບາລະມີແມ່ຮັນນີ່. ເອົາ ລູກຫຼານຂໍອະທິຖານຈິດໃນການທີ່ສ່ຽງໂຊກສ່ຽງທາຍ. ເມື່ອອະທິຖານບຸນຫາແມ່ຮັນນີ່ແລ້ວ ກະຊິຂໍອະທິຖານສ່ຽງໂຊກສ່ຽງທາຍ ທີ່ໄດ້ຈັບລູກປິງປອງຂອງແມ່ຂຶ້ນມາເດີບາດນີ້. ເອົາ 16 ເມສານີ້ຊິອອກໂຕໃດກະລອງເບິ່ງເດີບາດທີນີ້. ຂໍໃຫ້ແມ່ນຢ່າງຈັບ ວາງຢ່າງຕາເຫັນເດີ. ເອົາ ສາທຸ. ເອົາທີລະລູກລູກ. ທຳຈິດໃຈໃຫ້ນິ່ງລູກ ທຳຈິດໃຫ້ນິ່ງ. ຍົກຂຶ້ນມາທີລະຕົວ ເທື່ອໜ້ອຍລູກ. ອັນນີ້ເລກ 6 ຄັບ. ເສື້ອໜູກໍ 6. ອ້າວ ເສື້ອຂອງໜູເບີ 6 ແລ້ວ. ເສື້ອພີ່ຝ້າຍກໍເບີ 6. ພີ່ຝ້າຍກໍເບີ 6. ອ້າວ ວາງລົງລູກທີນີ້. ໄດ້ເບີ 6 ແລ້ວ. ຕົວທີສອງ ແມ່ເດີ ແມ່ເອີຍ ປວດພາຍລູກຫຼານ ປວດພາຍລູກເຕົ້າ ໃຫ້ລູກເຕົ້າມີພະລານິສົງ. ເອົ້າ 5 ທະບຽນລົດເຮົາມາແລ້ວ ທີນີ້ 5 ມາແລ້ວນີ້ ເລກ 5. ເອົາ ອີກໜຶ່ງໂຕເດີລູກເດີ ບາດນີ້ ອີກໜຶ່ງໂຕເດີແມ່ເອີຍ. ເອົາແມ່ນໆ ເອົາປານເປີດແທງລົດ. ປຶບ ຍັງໄມ່ໝັ້ນໃຈ ເອົາໃໝ່. ເອົ້າ ຍັງໄມ່ໝັ້ນໃຈໃຊ່ໄໝ? ເອົາຈິດໃຫ້ນິ່ງໆລູກ ເອົາຈິດໃຫ້ນິ່ງໆ ເອົາໃຫ້ນິ່ງເລີຍລູກ ຈິດໃຫ້ນິ່ງ. ຖ້າໝັ້ນໃຈແລ້ວຈັບຂຶ້ນມາ ຖ້າໝັ້ນໃຈແລ້ວຈັບຂຶ້ນມາໃຫ້ນິ່ງ. ປຶດ 9 ຄ່ະ. ອ້າວ ອັນນີ້ເລກ 9 ຄັບ. ຖືກເລກດັງ 569. ສາທຸ. ອີກສອງໂຕຕົວລູກ ສອງໂຕ ອີກສອງໂຕເດີ ບາດທີນີ້ ສອງໂຕລ່າງເດີແມ່ເດີ ບາດທີນີ້ ສອງໂຕລ່າງ. ເອົາ 659 ສາມຕົວ ເອົາຕົວດຽວລູກ ເອົາຂຶ້ນມາກ່ອນລູກຕົວດຽວ. ເອົາ ສອງຕົວລ່າງບາດທີນີ້ ປຶບ ອ້າວ 5 ອີກແລ້ວ. ສາທຸ. ເອົາ ອີກຕົວໜຶ່ງເດີແມ່ເດີ ໃຫ້ມັນອອກທັງບົນທັງລ່າງໂລດ. ເອົາ ປຶບ ໂອ້ 7 ຄັບ 5775 ເນາະ. ເອົາ ສາທຸແມ່ເດີ ຂໍໃຫ້ເປັນບຸນເປັນຄຸນ ຂໍໃຫ້ລູກໃຫ້ຫຼານມາສ່ຽງທາຍມື້ນີ້ ກໍຂໍໃຫ້ປະສົບຜົນສຳເລັດ. ເຫັນບໍ່ FC ແຟນຄລັບ ທິດາລາວກໍໃສ່ຊຸດປີໃໝ່ເນາະ. ຄວາມຈິງຊຸດປີໃໝ່ໂຕນີ້ບໍ່ໄດ້ແມ່ນຊຸດລາວຊຸດໄທດອກ ມັນເປັນຊຸດທີ່ເຂົາເຈົ້າໃສ່ຢູ່ເກາະຮາວາຍ ເຮົາເອີ້ນຊຸດຮາວາຍນີ້ເນາະ ໃສ່ຢ່າງແຜ່ຫຼາຍ. ຜູ້ໃດໄປຫຼິ້ນຊາຍທະເລແຖວນັ້ນກໍພາກັນໃສ່ ເສື້ອບາງ ລົມເຢັນດີ. ບັດມານີ້ມາເປັນຊຸດປະຈຳວັນສົງການ ປະຈຳປີໃໝ່ຂອງລາວ ແລະ ໄທໄປດ້ວຍຊ້ຳ. ທັງລາວທັງໄທພາກັນຊື້ຊຸດແບບນີ້ມາໃສ່ເນາະທ່ານຜູ້ຊົມ. ອັນນີ້ຄືເລື່ອງລາວທີ່ມັນເກີດຂຶ້ນປີໃໝ່ໄທວັນທີ 2 ປີໃໝ່ລາວວັນທີ 1 ທາງລູກສາວທິດາລາວກັບພໍ່ກໍພາກັນມາເຮັດສ້າງຄວາມດີໃຫ້ກັບແມ່ຮັນນີ ສີອີສານ. ທ່ານຜູ້ຊົມ FC ແຟນຄລັບ ສຳລັບຄລິບນີ້ເຈບ່າວລາວກໍນຳສະເໜີພຽງສ່ຳນີ້ກໍແລ້ວກັນເດີ. ຝາກທຸກຄົນກົດໄລ ກົດແຊ ກົດຕິດຕາມ ຫຼິ້ນໃຫ້ມັນມ່ວນ ຫຼິ້ນໃຫ້ມັນມັນ ເດີນທາງໄປໃສມາໃສຂໍໃຫ້ປອດໄພ ຢ່າສູ່ດື່ມເຫຼົ້າເມົາເກີນໄປ ດື່ມເຫຼົ້າເມົາແລ້ວຢ່າສູ່ຂັບສູ່ຂີ່. ຂໍໃຫ້ FC ແຟນຄລັບຂອງນ້ອງທິດາລາວ ຈົ່ງຢູ່ລອດປອດໄພໂຊກໝານໃນວັນທີ 16 ກໍແລ້ວກັນ. ສຳລັບຄລິບນີ້ ສະບາຍດີ.